ଦେଖନୁ ରେ ମା, ମୋର୍ ପିଠ ଗୋ ଡୁଡାଡ ଡୁଡାଡ କରୁଛେ। ମାରି, ଏନେ 12 ବାଜିଛେ, ଖରା ପରା ଖରା ନି। କେନ୍ତା କରସି ମା? ଚିହ୍ନା ରାସ୍ତାନେ ଯିବାକେ ମକେ ଡର ଲାଗୁଛେ। କାର୍ ସଙ୍ଗେ ଯାଏସି ବୋଲଛେ। ଏ ମଙ୍ଗଳପୁରର ବେଇ, ଆସ ଝାଡ଼ା ଯିବା। ଏ ଧାନସୁରୀର ବେଇ, ଆସ ଝାଡ଼ା ଯିବ। ମାରି, ଦେଖନୁ, ଉଁକି ଶୁନି କରବାର ଯେ, ତାକର ବେଲେ ଆମେ ଖରା ନାଇଁ, ବର୍ଷା ନାଇଁ। ଏ ବିରାମଲେନ, ଏ ବିରାମଲେନ ବେଲେ ଯାଏସୁଁ। ହେଇ ତାହାନି, ଅଙ୍କରେନ ମନେ ଆମେ ଏକଲା ଯାଏସୁଁ। ଅବା ଡବା, ଘୋଡ଼ାକୁ ଡବା, ଝାଡ଼ା ଯିବା, ଟିକେ ଘସି ଦେବା। ଏ ମା, ଦେଖନୁ, ଇ ଗୁରୁ ମାନେ ଗୀତ କାଟିଛନ୍ ଯେ, ଝାଡ଼ା ଯିବାଟାକେ ଘୋଡ଼ାକୁ ରେତବାଟାକେ ରେ ମା, ଗୁରୁ ମାନେ ଗୀତ କାଟିଛନ୍। ବାପରେ ଗୁରୁ। ନାଇଁ ମା, ମୁଇଁ ଏକଲା ଯାଏସି। ସବ୍ ଜାନୁଛେଁ ମୁଇଁ। କିଏ ଗା? ସବ୍ ଜାନୁଛେ, ସବ୍ ଦେଖୁଛେ ବୋଲଛେ କି? ମାରି, ମୋର୍ ଜୀବନ ସେ ଧକ୍କାର କଲା। ସବ୍ ଜାନୁଛେଁ ମୁଇଁ। ମାରି, କେନ୍ ଲଟା ଭିତରେ ଅଛେ ଦେଖନୁ, ସବ୍ ଦେଖୁଛେଁ, ସବ୍ ଜାନୁଛେଁ ବୋଲଛେ ଯେ। ମାରି, ଇ କଲି ଯୁଗର ପିଲା ଟୁକେଲକେ ନାଇଁ ପାରି ହେ ମା। ନାଇଁ ମା, ଖରା ପରା ଖରା ନାଇଁ, ଇ ଖରା ନାଇଁ ବସେ। ମୋର୍ ଟାଙ୍ଗରି ମୁଡ଼ି ଧରେ ମାର ଚାଟାଲ କଲା ନା ଖରା କି। ଯାଏସି ହେ ଗଛ ତଲେ ବସବି ମା। ଏ ମା, ଯୁଗ ବୁଡ଼ି ଗଲା ରେ ମା, ଯୁଗ ବୁଡ଼ି ଗଲା। ଦେଖୁନ୍, ପିଲା ଟୁକେଲ୍ ଆସି କରି ଲୋକେ ଶୋଇ ଦେଇଛନ୍ ଯେ। ହାଁ? ଏ ମୋର୍ ମା, ଏ ମୋର୍ ମା। ଏ ଟୁକେଲ୍ ଦେଖନୁ ରେ ମା, ପିଲାର ଚୁଆଁଟକେ ଚାବି ଦେଇଛି। ଏ ମା। ମୋକେ ଦେଖଲା କି ରେ ମା ହସା ଲାଗୁଛେ। ଏ ମା। ଲୋକ୍ ସତ୍ କହେସନ୍। ଅରସଟାକେ ପରସଟା ମାଙ୍ଗୁର ମାଛର କଣ୍ଟା। ଅରସଟାକେ ପରସଟା ମାଙ୍ଗୁର ମାଛର କଣ୍ଟା। ଇ ପିଲା ଟୁକେଲକେ ଲାଜ ନି ସରମ ନି ରେ ମା। ଦିନ ଦାରେ ଚୁମା ଆରି ଚଟା। ଏ ମା। ମା, ମୁଇଁ ବୁଢ଼ୀ ହେଲି ମା, ପିଲା କାଲୁନ ନାଇଁ ଦେଖିଥି ଏନ୍ତାଟା। ଦେଖନୁ, ମୁଇଁ ଗତଲେ ଆଜକେ ଶୋଇ ଦେଇଛନ୍ ଯେ। ଇମନକେ କେନ୍ତା କଲେ ଉଠମେ? ତୁଇ ଠକୁଛୁ ବୋ। କାଁ ହେଲା ବୋଲଛୁ? ତୁଇ ଠକୁଛୁ ବୋ। ଦେଖିଆ ମା, ଦେଖିଆ। ତୁଇ ଦେଖିଆ। ବୁଢ଼ୀ ମେଜିକେ ଦେଖୁନୁ, ମୋକେ ଠକୁଛେ ବୋଲଛି ଯେ। ଦେଖିଆ, ମାମୁଁକେ ସୋ ନି କରବାର୍ ନା, ଶୋଇ ଦେଇଛନ୍ ଯେ। ଇମାନକୁ ଉଠାସି ନା। ଆଇଛି! ଆଇଛି! ଜଗ ଜାଗ ନି କରବାର୍ ମା। କେନ୍ତା କଲେ ଉଠମେ ଯେ? ସିଟି ମାରଲେ ପୁନି ମା ନାଇଁ ଉଠବାର୍ ନା, କାନେ ନାଇଁ ବାଜୁଥିବା, ଫିଟି ଯାଉଥିବା। ଯା! ଯା! ଇ ମା ହେନ୍ତି କରି ଶୁଇଛନ୍ କେଁ? ଏ ମା, କେନ୍ ନିନ୍ଦ ପଡ଼ିଛେ ମା ଇମନକେ ଦେଖ ନୁଆ। ଇ ହଗଲା ମୁତଲା ତି ଶୋଇ ଦେଇଛନ୍ ଜି। ଛି, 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 ଛି। ଲାଜ କି କାଜ କି ପାଖକେ ଉଠାମି ନା। ଆବେ, ଆବେ, ଶୁଣୁଛୁ ନା ରେ? ଆବେ, ତତେ କହୁଛି। ଆବେ, ଶୁଣୁଛୁ ନା ରେ? ତତେ କହୁଛି। କିଏ ବେ ତୁ? କିଏ ତୁ? ଏ ସ୍ଥାନକୁ ପୁଣି ଆସିଛୁ? ଆବେ, ତତେ କହୁଛି, କିଏ ତୁ? କିଏ ବେ ତୁ? ଆବେ, ଶୁଣୁଛୁ ନା ନାଇଁ? ତତେ କହୁଛି, ତତେ। ମୁକି? ହଁ। ଇ ମା, ମୁକି ନି ଚିହ୍ନବାର୍ ତାକେ? କିଏ ବେ? ଏ ମା, ମୁଇଁ ତ ଚାନ୍ଦପୁରର ପୂଜାରୀ ନେ। ତୁ ପୂଜାରୀ ହୋ କି ଘଣ୍ଟାଣୀ ହୋ, ଆମର କେସକେ ଯାଏ। ଚାଲ ଏଠୁ, ଯା ଏଠୁ। ଏ ମା, ମୁଇଁ କେନେ ଯିବି? ମୋର୍ ଖେତ୍ ଖଲାକେ ମୁଇଁ ଝାଡ଼ା ଆସିଛେ। ଇଟା ମୋର୍ ଶାଶୁର ଜଲା ସମ୍ପତ୍ତି। ହେ ମୁଡ଼ା ଘର୍ ତ ମୋର୍ ମୁଡ଼ା ଏ। ହେ ଚକା ଡୋଲି ଘର୍ ତ ମୋର୍ ଡୋଲି ଏ। ହେ ଲମି ତ ମୋରଟା। ଏନେ ପାର ଟିପରି ବି ତ ମୋରଟା। ଇଟା ଯାକେ ତୋର ବୁଆରଟା ଅଛେ। ମା, ମୋର୍ ଡିଖାବା ଟୁରା ମୋକେ ସେ ଯା ବୋଲସି। ଭାଇ, ତୋ କ୍ଷେତ ଖଳାକୁ ଆମେ ବୋହିକି ତ ନେଇ ଯାଉନୁ। ଯା ପଳା। କାଇଁ? ଲାଜ ଲଜ ନା ଗୁଟେ। ଆମେ କାଇଁ ଯିବୁ? ତୁ ଯାଉନୁ, ତତେ ଲାଜ ଲାଗୁନି। ଯା ଏଠୁ। ଖାଲି ଦାନ୍ତ ନିକୁଟି, ହସିବା ଛଡ଼ା ତୋ ପାଖେ କଣ ଅଛି? ପୁଣି, ପୁଣି ଦାନ୍ତ ନିକୁଟି। ଏ ମା, ଇମକେ ଲାଜ ସରମ ନାଇଁ ନା ଗା। ଯା ପଳା। କାଇଁ? ଆମ ପ୍ରେମୀ ଯୁଗଳ ଟିକେ ସେ ବୃକ୍ଷ ମୂଳରେ ବିଶ୍ରାମ ନଉଥିଲେ ତ ଜୀବନ କଣ ସହିଲାନି? ଏ ମା, ପ୍ରେମୀ ଯୁଗ, କେନ୍ତି ପ୍ରେମୀ ଯୁଗ? ସତ୍ୟ, ତ୍ରେତୟା, ଦ୍ୱାପର, କଲି, ଚାରଟା ଯୁଗ ବୋଲସନ୍। ଏବେ କେନ୍ତି ପ୍ରେମ ଯୁଗ ଗୁଟେ ଫୁଟଉଛେ? ଆବେ ପ୍ରେମ ଯୁଗ ନୁହେଁ ବେ, ପ୍ରେମୀ ଯୁଗଳ ଆମେ, ମାନେ ସ୍ୱାମୀ ସ୍ତ୍ରୀ ଆମେ ଦି ଜଣ। ଏ ମା, ମେଜି ମନୁଷ୍ୟ। ହଁ। ତମର ଘର ଦ୍ୱାରକେ ପୁରେଇ ଖେଲ ଯେ ଗତ ତଲେ ଶୋଇଛ। ହେଁ? ଲାଜ ସରମ ନାଇଁ ନା ତମକେ? ଆବେ ମୂର୍ଖ, ପ୍ରେମ କରିବାର ସ୍ୱତନ୍ତ୍ର ସ୍ଥାନ ନଥାଏ କି ସ୍ୱତନ୍ତ୍ର ସମୟ ନଥାଏ, ଏଟା କଣ ତୁ ଜାଣିନୁ? ଠାନ୍ ଠିକ ନିଚା ଲୋକ କେ କରବାକେ ମେଜି ଆନସି? ହେଁ? ଗତ ତଲେ ଶୋଇ ବୁଲଛ, ଲାଜ ନାଇଁ, ସରମ ନାଇଁ। ଆବେ। ଆବେ! ତୋ ଜୀବନରେ ମଣିଷ ଦେଖିନୁ? ଜୀବନରେ ମଣିଷ କେବେ ଦେଖିନଥିବୁ ତୁ। ଏ ମା, ଇଟା ତ ସେ ମୋର୍ ଭଞ୍ଜା ବହ। ଏଇ, ତୋ ମୁଣ୍ଡ ଠିକ ଅଛି ତ? ହଁ? ରାସ୍ତା କଡ଼କୁ ଯାହାକୁ ଦେଖିବ ତାକୁ ଆସିକି କହିଲା ନା କଣ ଭଣଜା ବହୁ? ଆରେ ବେଟା, ତୁଇ ଚୋରେଇ ଆନିଛୁ ମୋର୍ ଭଞ୍ଜା ବହ କି? ହଁ, ହଁ, ହଁ। ତତେ ଏମିତି ବେଶ ପୋଷାକରେ ମୁଁ ଚୋର ଯେମିତି ଦେଖାଯାଉଛି ଆଉ। କହିଲେ କଣ ଚୋର? ନାଇଁ, ଚୋର ମନ ତ ନାଇଁ ପିନ୍ଧବା, ନଙ୍ଗଲା ହେସନ୍। ଆରେ ବେଟା, ମା ମୋର୍ ଡିକାବା ଢୁଟୁମା ଟୁରା, ମୋର୍ ଭଞ୍ଜା ବହକେ ଚୋରେଇ ଆନିଛୁ। ଆରେ ପିଲା, ଖାଲେ ଯିବୁ, ନାଲେ ଯିବୁ, ସାଇକେଲେ ଯିବୁ ରେ ପୁଅ, ଚାଲି କରି ଯିବୁ ରେ ବେଟା, ଲକ୍ଷ୍ମୀ ବସନେ ଯିବୁ ରେ ପୁଅ। ମା ମୋର୍ ଡିକାବା ଟୁରା, ମୋର୍ ଭଞ୍ଜା ବହକେ ବେଟି ଆନଲା ଦେଖୁନୁ ମା, ମୋର୍ ଭଞ୍ଜା ବହର ଗୋଲ ଗୋଲ ଆଇ ଗଲା ନା ଯେ, ବୟା ଧକ୍କା ପରାଇ ବୁଲୁଛି ଜି। କଣ ସବୁ କହିଯାଉଛୁ, ଜମାରୁ ବୁଝିହଉନି। ଯାଅ, ଯାଅ। ଆରେ ବେଟା, ମୋର୍ ଡିକାବା ପିଲାକେ ଦେସି କେତେ କେଡ଼ା ଯେ। ବେଟା ଢୁଟୁମା ଟୁରା, ତୋର୍ ମା ବୁଆକେ ମେଜି ନି ଆନି ମଗେଇଛି ତୁ। ଲୋକର ଭୁଆ ଭୁଆ ସେ ଦେଉନି ପୁଅ। ଏଇ, ତମେ କିଏ? ଆଉ ମୋ ସ୍ୱାମୀକୁ ଯାହା ତାହା କଣ ପାଇଁ କହିଯାଉଛ? ଏ ମା, ଇ ବେଡ଼ି ଲାଜୁଛି। ମୋର୍ ଶାଶୁ ନାଇଁ ବୋଲୁ, ମୋର୍ ଶାଶୁ ନାଇଁ ବୋଲୁ। ଛି, ଛି, ଜାଣିନି କି ଚିହ୍ନିନି ଆଉ ଏଠିକୁ ଚାଲି ଆସିଛ। ଯାଅ ଏଇଠୁ ପଲାଅ। ଇ ମା, ଦେଖ ରେ, ଦେଖ ରେ, ଦେଖ, ଦେଖ। ଏତାରି ମୁହଁ ମଲକା ଶୁଆ କି କଥା। ଉପରେ ସ୍ୱାଦ ଭିତରେ ପିତା। ଚିକ୍ ଚାହେନି ମନ ମୋହିନୀ ଅଠା ମଲକେ ଦେସୁ। ତୋର ମୁହଁକେ ଦେଖିଲେ ଧୁନ୍ଦରି ମୁଇଁ। ମୋର୍ ଭଞ୍ଜାକେ ଛାଡ଼ି କରି ଇ ବୁଟି କସନା କାଜେ ଆସିଛୁ। ତମ ଭଣଜା କିଏ ମୁଁ ଜାଣିନି କି ତମକୁ ବି ଜାଣିନି। ଇ ସରଲା କସନା କାଜେ ଆସିଛୁ। ଯାହା କଥା ହବାର ଅଛି ମୋ ସହିତ କଥା ହୁଅ, ମୋ ସ୍ତ୍ରୀ ସହିତ ନୁହଁ। କହିଲି ନା, ମୁଁ ତମକୁ ଜାଣିନି କି ତମ ଭଣଜାକୁ ଜାଣିନି। ହେ, ମକେ ନି ଜାନୁ? ମୋର୍ ଭଞ୍ଜା ତ ରଞ୍ଜିତ ଲାଲା। ରଞ୍ଜିତ ଲାଲା ତାର ନାନା। ବେଡ଼ି ମନନ ସାଥ ନାଇଁ ବୋଲୁ, ମନନ ସାଥ ନାଇଁ ବୋଲୁ। ମୋର୍ ଧନ ରେ। ଆରେ ବେଟା, କେ ମନି ଦିଛୁ ଯେ ମୋର୍ ଭଞ୍ଜା ବହ ମକେ ନି ଚିହ୍ନବା? କେନ୍ ଜିଦି କରଛୁ ରେ ପୁଅ? ବେଟା, ହଗି ଗଡୁ ପେନକେ ଝଲକାସି ପୁଅକେ। ମା ମୋର୍ ଡିଖା ବାଟୁରା, ମକେ ଚିହ୍ନୁଛୁ କି ନି ରେ ପୁଅ? ମକେ ଦେଖୁଛୁ କି ନି ମୋର୍ ରକମକେ? ତଲେ କେନ୍ଟା ପିନ୍ଧିଛେଁ? ଲୁହୁଙ୍ଗି, ଲୁହୁଙ୍ଗି। ଏ ଲୁଙ୍ଗି dance, lungi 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 dance. ଦେଖିଲୁ, ଉପର ବାଟ ଦେଖ, ଉପର ବାଟ ଗୋଟେ ମୁଇଁ ବି ସ୍ତ୍ରୀ। ମୁଇଁ ଗୋଟେ ସ୍ତ୍ରୀ। ଆମର ବଲିଆ ସ୍ତ୍ରୀ ମନ ଠାନେ ଚୁମା ଫିରି, କିସ୍ ଦିଆ ଫିରି, ଦିଲ୍ ଦିଆ ଫିରି, I love you free, A ରୁ ଜେଡ୍ ଫିରି। ଦେଖ, ଯାହା କରିଛ ତମେ ଭଲ କରିଛ। ଏମାନେ ଭଲ ଲୋକ ନୁହନ୍ତି। ମତେ ଜୋର ଜବରଦସ୍ତି ତମ ଭଣଜା ପାଖୁ ଚୋରି କରିକି ଆଣିଥିଲେ। କଣ କହିଲ? ମୁଁ ଭଲ ଲୋକ ନୁହଁ? ଆରେ ବେଟା, ମା ମୋର୍ ଡିଖା ବାଟୁରା ଜୋର ଜବରଦସ୍ତ କରି ଘିଚି ଆନିଛେ ଗା ପୁଅ। ମା, ମୋର୍ ଭଞ୍ଜା ବଡ଼େ ବଡ଼େ ଭୁସ୍କି ଥିଲା। ଇ ପୁଅ 4 ଦିନେ ଶୁଖେଇ ଦେଲା ବେଟା। ତାକୁ ଜମାରୁ ବି ଛାଡ଼ିବନି ହେଲା। ଇ ପୁଅକେ ଛାଡ଼ବି କେଁ? ବେଟାକେ ଦେବି। ଏ ପିଲା, ମା ମୋର୍ ଡିଖାବାରେ ଟୁରା, ଖାଲେ ଯିବୁ, ନାଲେ ଯିବୁ ରେ ପୁଅ। ଚାଲି କରି ଯିବୁ ରେ ବେଟା, ସାଇକେଲ ନେ ଯିବୁ, ଲକ୍ଷ୍ମୀ ବସ୍ ନେ ଯିବୁ, ହାଇୱା ନେ ଯିବୁ ରେ ପୁଅ। ଚାଲ। ଚାଲ, ମତେ ନେଇ ଚାଲ ଏଥର ତମ ଭଣଜା ପାଖକୁ। ଚାଲ ରେ ମା। ଧନ ରେ, ମୋର୍ ଲାରୀ, ମୋର୍ ସୁନ୍ଦରୀ ମା। ଚାଲ ମା, ଚାଲ। ମୋର୍ ଭଞ୍ଜା ବଜା ଚକା ପରା ହେଇଗଲା ନା। ଚାଲ ମା, ଚାଲ। ଚାଲ। ଏ ମାରେ, କେ କରୁଛ? ହାଁ? ଏ ମା, ମୋର୍ ଭଞ୍ଜା ଭା ଦେଖୁଛ, ମକେ ବାନ୍ଧିଛେ। ହାଁ? ଏ ମା, ମୁଇଁ ତୋର୍ ମଲନ୍ ଶାଶୁ। ଆଦେ, ଦେଖ ରେ। ତତେ ଭଲ ହେଇଛି। ଏଇଠି କେହି ବି ତତେ ବଞ୍ଚେଇବା ପାଇଁ ଆସିବେ, ତୁ ମରିଯିବୁ। ଏ ମା, ମୋର୍ ପେନ୍‌କେ ନି ଫିଙ୍ଗ ରେ ଟୁରା। ମୁଇଁ ଝାଡ଼ା ବସୁଛେଁ ମା, ପେନ୍ ନି ଥିବାର୍ଟା। ଭଲ ହେଇଛି। ମୋର୍ ବହୁତ ଜନମ ସରିଗଲା ମା। ମା, ମୋର୍ ଡିଖା ବାରେ ଠୁକୁମା ଟୁରା। ଏ! ପାଟି ଚୁପ୍ କର କହୁଛି। ନଚେତ୍ ପାଟିକୁ ସିଲେଇ ଦେବୁ, ହେଲା? ପୁଅ ମେଜି ଚୋର ବେଟା। ଏ ଚୋର ପୁଅ। କଣ କହୁଛୁ? ଏଟା କିଆ ପୁଅ? ଏଇ ଚୁପ୍, କାନ୍ଦୁରି ବୁଢ଼ୀ, ତୋ ମୁଣ୍ଡ ଫଟେଇ ଦେବି, ଚୁପ୍ ରହ କହୁଛି। ଆରେ ଟୁକି, କେତେ ଘର କରବୁ? ଦୁଇ ଘର କଲୁ। ମୋର୍ ଭଞ୍ଜା ଦେଖୁଛୁ କଣ? ପାଟି ବନ୍ଦ କର। ତିନି ଘର କରବୁ। ଏ ଭୁସ୍କି, ଚାରି ଘର କରବୁ। ଏ ଭୁସ୍କି। ଆବେ ପାଟି ଚୁପ୍ କର ବେ। ଏ ଭୁସ୍କି, ନଅ ଘର। ଏ 12 ଘର ଭୁସ୍କି। ଏ 18 ଘର ଭୁସ୍କି। ଏ ମା ଗୋ। ଏ ମା ଗୋ। ଏ ମା। ଭଲ ହେଇଛି। ଏଣିକି ଏଇ ଖୁଣ୍ଟରେ ବନ୍ଧା ହେଇକି ଏମିତି ମରିବୁ, କେହି ତତେ ବଞ୍ଚେଇବେନି, ହେଲା? ଏ ହିମାଚଲ! ନିଛାଟ ସ୍ଥାନରେ କେହି ଆସିବେ। ଏଟା କି ଆଉ ଏତର। ମାର ବାପା, ଭଲ ହେଇଛି। ୱାଉ, ୱାଉ, ୱାଉ। ଚାଲ। ଓ, ତାହେଲେ ତୁ? ହଁ ବେ। ଆବେ, ସେଇଦିନ ତ ମାଡ଼ ଭୟରେ ଛାଟି ପିଟିକି ଦୌଡୁଥିଲୁ, ଆଜି କଣ ମରଣକୁ ବରଣ କରିବାକୁ ଦୌଡ଼ି ଆସିଛୁ? ଆବେ ଶଳା, ସେଇଦିନ ମୁଁ ଏକୁଟିଆ ଥିଲି ବୋଲି ମୋତେ ମାରି ମୋ ପ୍ରେମିକାକୁ ଉଠେଇ ନେଇ ଚାଲିଗଲୁ। ହେଲେ ଆଜି ମୋ ସହିତ ମୋ ମାମୁଁ ଅଛନ୍ତି ବେ। ଆବେ, ତୋର ମାମୁଁ ଭଣଜା ମିଶିକି ମୋର କାଣି କଉଡ଼ିଟିଏ ମଧ୍ୟ ଊଣା କରିପାରିବନି, ହେଲା? ଏରେ ଚୋର ବେଟା, ଏ ଅଟା ଛେପୁ ବେଟା, ମୋର୍ ଭଞ୍ଜା ଆସିଲା, ଡଙ୍ଗରର ଭାଲୁ, ଭାଲୁ ପିଲା ହେଲା ରେ ବେଟା, ଇଥର ତୋର ଜୀବନ ଯିବା ଆପ୍ରବା। ଏ ପେଟ୍ ତରା ତରା ଗଲା ରେ ବାଲୁ, ଖସ୍, ଖସ୍। ମୋକେ କରିଦେଲ ଉଠ ବସ୍। ଟିଡ଼ି ନାଙ୍ଗ ନାନାଙ୍ଗ ନାନାଙ୍ଗ ଟଚ୍, ଟଚ୍, ଟଚ୍। ଆବେ, ତୋ ଭାଲୁକୁ ଏମିତି ମାଡ଼ ମରାଯିବ, ସେ ଖାଲି ଅଣ୍ଡାଳି ବୁଲିବ, ଜଙ୍ଗଲ କୋଉଠି ଅଛି ବୋଲି, ହେଲା? ଆବେ ଶଳା, କିଏ କାହାକୁ ମାରିବ, ସେଇଟା ସମୟ କହିବ। ଭଲରେ ଭଲରେ କହୁଛି, ମୋ ପ୍ରେମିକାକୁ ଏଇଠୁ ଛାଡ଼ି ଦେଇ ଚାଲି ଯା, ନଚେତ୍ ତୋ ଶିର କାଟି ତୋ ହାତରେ ଦେଇଦେବି। ଆବେ କୁଳାଙ୍ଗର, କୋଉଟା ତୋ ପ୍ରେମିକା ବେ? ନାଇଁ, ନାଇଁ, କୋଉଟା ତୋ ପ୍ରେମିକା? ଏଇ ଦେଖ ବେ କୁଳାଙ୍ଗର, ହସ୍ତରେ ଶଙ୍ଖା, ମଥାରେ ସିନ୍ଦୁର, ମୋ ସ୍ତ୍ରୀ ବେ ସେଟା, ମୋ ସ୍ତ୍ରୀ। ଲାଜ ରେ ପୁଅ ବେଟା, ହେଟା ମୁଇଁ ପିନ୍ଧେଇ ଦେଇଛେଁ ମୋର୍ ଭଞ୍ଜାର ଲାଗି। ତୋକେ ମିଲସି ଯେ ପୁଅକେ ପିନ୍ଧାବୁ? ତୋର ଘର ଦୁଆର ନି ପିଲା ଯେ, ମିଲଲା ଯେ ରେ ବେଟା, ଇ ଗତରେ ହଗଲା ମୁତଲେ ଶୋଇଛ। ମା ମୋର୍ ଡିଖା ବାଟୁରା। ଆରେ ରଞ୍ଜିତ ଲାଲା। ମାମା। ମୁଇଁ ସୁନା ରଙ୍ଗ, ତୁଇ ଆରି ରଙ୍ଗ କେ? ଏ ମାମା, ସେମିତି କହିବନି। ଦେଖ ତମ ଭଣଜା କଣ କରୁଛି। ଆବେ ଶଳା ନାରୀ ଚୋର, ଆଜି କାଟିବି ତୋର ଶିର ରେ ନାରୀ ଚୋର, ପେଶିବି, ପେଶିବି, ପେଶିବି ସମଲା ମନ୍ଦିର। ଆଜି କାଟିବି ତୋର ଶିର ରେ ନାରୀ ଚୋର, ପେଶିବି, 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 ପେଶିବି ସମଲା ମନ୍ଦିର। ଆରେ ଶଳା, ତୁ ମତେ ବହୁତ କଷ୍ଟ ଦେଇଛୁ। ମୋ ମନର କଳ୍ପନା କରିଦେଇଛୁ ଚୁନା। ମୋ ମନର କଳ୍ପନା କରିଦେଇଛୁ ଚୁନା। ଆଜି ରକ୍ଷା ନାହିଁ ତୋର ରେ ନାରୀ ଚୋର। କାଟିବି, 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 କାଟିବି ଆଜି ତୋ ଶିର। ଆବେ ଶଳା, ଭଲରେ ଭଲରେ କହୁଛି, ଏଠୁ ଯିବୁ ନା ମରିବୁ ବେ? ଅଙ୍ଗେ ଯଦି ବଳ ଅଛି, ଯୁଦ୍ଧ କର ମୋ ସହିତ। ଠିକ ଅଛି ବେ, ଉଠା ଅସ୍ତ୍ର, ଯୁଦ୍ଧ ପାଇଁ ହେଇଯା ପ୍ରସ୍ତୁତ। ରାଜକୁମାରୀ, ମତେ ଯେମନ୍ତ ପ୍ରକାର କରି ମଧ୍ୟ ସେ ଦୁଇ କୁଳାଙ୍ଗାର ସହିତ ଯୁଦ୍ଧ କରିବାକୁ ପଡ଼ିବ। ନା ସ୍ୱାମୀ, ତମେ ଯୁଦ୍ଧ କରିବା ପାଇଁ ଯାଅନି। ଏମାନେ ଭଲ ଲୋକ ନୁହନ୍ତି। ଚାଲ, ଆମେ ଦୁହେଁ ଲୁଚିକି ଏଇଠୁ ପଳାଇବା। ନାଇଁ ରାଜକୁମାରୀ, ଯେତେ ଯାହା ହେଲେ ମଧ୍ୟ ମୁଁ କ୍ଷତ୍ରିୟ ସନ୍ତାନ। କ୍ଷତ୍ରିୟର ପରମ ଧର୍ମ ହେଉଛି ବିପଦ କାଳେ ନ ଦେବି ପଛଘୁଞ୍ଚା। ସ୍ୱାମୀ, ତମେ କାହିଁକି ଅମାନ୍ୟ ହେଉଛ? ମୋ କଥା ମାନ, ଚାଲ ଯିବା। ନା, ତମେ ସେମିତି କୁହନି। ଯେତେ ଯାହା ହେଲେ ମଧ୍ୟ କ୍ଷତ୍ରିୟର ସ୍ତ୍ରୀ ତମେ। ଏମିତି କଥା ତମ ମୁହଁରୁ ଶୁଣିବାକୁ ମତେ ଆଦୌ ପସନ୍ଦ ଲାଗେନି। ଏଇ, ମୋ କଥା ମାନ, ଆସ, ସେ ବୃକ୍ଷ ମୂଳରେ କିଛି ସମୟ ପାଇଁ ବିଶ୍ରାମ କର। ମୁଁ ଏଇନେ ଗଲି, ଆଉ ଦୁହିଁଙ୍କୁ ଯୁଦ୍ଧରେ ପରାସ୍ତ କରି ଫେରି ଆସିବି ଅତି ଚଞ୍ଚଳେ ତମରି ପାଖକୁ। ଠିକ ଅଛି, ତମେ ଯଦି ମନ ବଳାଉଛ, ତାହେଲେ ଯାଅ। ହେଲେ ଗୋଟେ କଥା ମନେ ରଖ, ଶୀଘ୍ର ଫେରି ଆସିବ। ମୁଁ ତୁମକୁ ଅପେକ୍ଷା କରି ରହିବି। ହେଲା ବାବା, ହେଲା। ମୁଁ ମୁଁ ଏଇନେ ଗଲି ଆଉ ଦୁହିଙ୍କୁ ଯୁଦ୍ଧରେ ପରାସ୍ତ କରି ଫେରି ଆସିବି ଅତି ଚଞ୍ଚଳେ ତମ ନିକଟକୁ। ଆସ ତେବେ, ସେ ବୃକ୍ଷମୂଳରେ ବିଶ୍ରାମ କର। ଅଁଟାକେ ଧରି ରେ ପଲାସି। ଆସ। ଲାଜ ନି ଲାଗୁଛେ ଭୁସ୍କି? ମୋର୍ ଭଞ୍ଜାକେ ଦେଖୁନୁ ବାକୁନୁ ଯେ ଭୁସ୍କି ଯେ। ହଁ, ବାକୁନୁ ଥ। ଏବେ ତ ପେବୁ, ଧରା ପଡ଼ବୁ। ଏଇ ଶୁଣ। ଦୀପକେ ମାରିଦେ। ଅବେ! ଏଇ ଦେଖ ଖଡ଼୍ଗ, ଯୁଦ୍ଧ ପାଇଁ ହେଲି ମୁଁ ପ୍ରସ୍ତୁତ। ବହୁତ ବଢ଼ିଆ। ଛାତିର କଳିଜା ଆଜି ଅଲଗା ହବ, କେମିତି ଦଇବ କହ ସିଏ ସହିବ, କେମିତି ଦଇବ କହ ସିଏ ବଞ୍ଚିବ। ଆଖି ହବ ଝଲ ଝଲ, ଲୁହ ଝରିବ।